କରିଲୁ। ଆରେ ଦେବ ଦେବ ମହାଦେବ ମାତାଙ୍କୁ ହରିଲେ ହୋ, ମାତାଙ୍କୁ ହରିଲେ। ମହାଦେବ ବୋଲି କରି ନାମକେ ପାଇଲେ ହୋ, ନାମକେ ପାଇଲେ। ଏ ତାଙ୍କର ଔରସରୁ ଦେଖ, ତାଙ୍କର ଔରସରୁ ଦେଖ କିଏ ଜନମ ହେଲା ଗୋ, କହ ଗୋ ନନ୍ଦର ବଳା। ଇ କଥା ଗୁଟେ ପଚାରୁଛେ କହିଦେବ ପିଲା ଗୋ, କହ ଗୋ ନନ୍ଦର ବଳା। ନଦୀରୁ ଯାହାର ଖାଏମା, ଆଜି ସେଇ ଦେବଦେବ ମହାଦେବଙ୍କର ହଏ, ହଏ। ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ଯେହେତୁ ଆସିଛୁ। ହଏ, ହଏ। ଯେ ଦେବଦେବ ମହାଦେବଙ୍କର ମହାଦେବ ନା କାହିଁ ଯେ ହେଲା ନା, ମାତାଙ୍କୁ ହରିଲେ ଯେଣୁ। ଦେବ ନାମ ତେଣୁ। ଜାନିଛୁ। ହେଲେ ଯଦି ଦେବଦେବ ମହାଦେବ ମାତାଙ୍କୁ ହରିଛନ୍, ହଁ, ତାଙ୍କର ଔରସରୁ କିଏ ଜନ୍ମ ନେଇଛନ୍? ତାର ନାଁ କାଣା? ଯବ ଯୋ। ନାଇଁ ଫଲା ଫୁଲି, ଇନା ରହେବୁ କାଁ ବୋ ବେଟା? ଆରେ କୃଷ୍ଣ ଭଗବାନ ବୋଲିକିରି ଆସବାରଟା। ହଏ। ପାଗଲେନ ମାନେ। ହଏ। କାଣା ବାଉରି ହେଲୁ? ତୁମେ ପରା 3 ନମ୍ବର ପାଦ ଆନିଛ। ଶିବ ତାର ମାକେ ହରଣ କଲା ଯେ ଆଦି ମାତାନୁ କିଏ ଜନ୍ମ ହେଲା? ଏଟା ସମ୍ଭବ କଥା? ସମ୍ଭବ କଥା? କୃଷ୍ଣ ଭଗବାନ ପରେ। ଓ। ଏ ନନୀ। ନନୀ ଲୋ। ମେଘ ବରସିଲା ଟୁପୁରୁ ଟାପୁରୁ, କେସୁର ମାଇଲା ଗଜା। ବାବୁମାନେ, ସାରୁ ବୁଦା ନୁଳେ ବେଙ୍ଗଟିଏ ବସି ଆପେ ବୋଲାଉଛନ୍ ରଜା। ଆଗା ବାବୁ। ହେଟା ନି ହେଇପାରେ। ଆଲମାଲ ଯଦି ହେଡ଼କି ବଡ଼ କରାଟେ ପଡ଼ିଗଲା, ଡିଙ୍ଗ ଡାଙ୍ଗ ପଟ କରବୁ। ଯେ ନା ଗୋ, ଯେ ତମେ ହେନ୍ତା ହେଇଯାଉଛ, କେନ୍ତା କରି ଚାପରି ଆଁଫରି ହେଇ ପଡୁଛ। ଯେ ଦେଖମୁ, ପାରମୁ ବୋଇଲେ କହେମୁ, ନାଇଁ ହେଲେ ଆର୍ କାଁ? ଭଗବାନ ମାନେ ପାରମୁ ବୋଲସନ୍। ନାଇଁ କେଁ? ଏ ବେଟା। ଆଗୋ ମତେ ଦେଖଲ। ଆଗୋ। ତମରଟା ଖୁଲ୍ଲା ଦେଖ, ଦେଖ, ଦେଖ ତ ହେଟା। କାଣା? କାଇଁ ଯେ ଠକୁଛ? କାଇଁ, ଆମର କାଣା ଖୁଲ୍ଲା? ମତେ ଦେଖିକରି ତମର ଭାଗ୍ୟ ଖୁଲ୍ଲା ବୋଲି ଶାଢ଼ୀ ଦେଖୁଛ। କାଣା? କାଣା ଖୁଲ୍ଲା? ବାବୁକେ ଦେଖଲା କେ ତମର ଭାଗ୍ୟ ଖୁଲ୍ଲା। ଭାଗ୍ୟ ଆମର ଖୁଲ୍ଲା। ଏଇ! ଦେଖୁଛ ଲୋ। ହଁ, ହଁ। ଯା, ଇଆଡ଼େ। ଇଆଡ଼େ, ମୋର୍ ପାଖକେ ଆ। ଯେ ଇ କଥା କହେଲେ। ଆଗୋ! କାଣା ଗୋ? ହେତା ଲାଗି ପାସରି ହଉଛେ ସବୁ। ପାସରି ଦେଲୁ? ପାସରି ଦେଲି ମୁଁ। ଇ କଥା କହେଲେ। ହଁ, ଇଆଡ଼େ ଆ। ଆଗୋ, ଆଗୋ ବୁଇ। ଇ କଥା କହେଲେ। ପାସରି ଦେଲି। ମା କସମ, ଇ ବାଡ଼ି ନେ ସବୁ କଥା ଅଛେ। ଆର୍ ଲେନ୍ ଥିଲେ କେନ୍ତା ହେତା ଯେ ବୁଆ? ତୁଇ ଏ ଖଡ଼ା କାଁ କରି ଧରିଛୁ? ତୁଇ ତ ଏନ୍ତା କରି ଦେଖେଇ ଦେଇଥିବୁ, ପାଖକେ ନି ଆସୁ। ଖଡ଼ା କେନ୍ତା ବସୁ? ଶୁନ୍ ତ, ଯେ ଇ କଥା କହେଲେ। ହଁ, ଠିକ୍ ଅଛେ। ଆଗୋ। ଆଗୋ। କଥା କହେଲେ ତମ। କାଣା, କାଣା, କାଣା? କାଁ ବୋଇଲ? କାଣା ନେବ? ଆସ ତ ଇଆଡ଼େ। କାଁ ବୋଇଲେ, ଆସ ଗୋ। କାଁ ହେଲା ଗୋ? କାଣା ନେବ? ଇ କଥା କହେଲେ ଦେବ? ଇ କଥା କହେଲେ ଦହି ମହି ଦେବେ କାଁ ପଚରା। ଏନ୍ତା ଡାକ ତ ଡାକ। ପାଖକେ ଟିକେ ଡାକ। କାଁ ବୋଲୁଛ? ଆସ ତ ଇଆଡ଼େ ଆସ। ଆବୋ, ତୁଇ ଡରୁଛୁ? ତୁଇ କାଁ ବୋଲୁ? ଖାଲି ଦେବ ବୋଲ ଦେଲୁ। ବେଟା, ତତେ ଦହି ମହି ଦେବ କାଁ ବୋଲ ବୋଲତି। କହିଥିତି। ହଁ। ଇମାନ। ର ତ ର। ନାଇଁ, ଦହି ମହିର ନାଁ କହିଥିଲ ଆମକୁ? ନାଇଁ, କହିଥିତି। ସଖା, କହିଥିତ। ତ ଶିବ ଯେତେବେଳେ ଆଦି ମାତାକେ ହରଣ କଲେ, ତାଙ୍କର ମାତା କିଏ? ହଁ। ତ ଶିବଙ୍କର ଔରସରୁ ଆଦି ମାତାଙ୍କର ଗର୍ଭରୁ ଜନ୍ମ ହେଲା କିଏ? କିଏ? ଏଟା ପ୍ରଶ୍ନ କରିଛନ୍। ଏଟା ଗୁଣନ ହେଲେ କରିଥିତେ ହରଣ। ଆଗୋ ରାଧା ମାଇ, ମୋର ପ୍ରିୟତମା ଗୋ, ମୋର ପ୍ରିୟତମା ମାଇ, ମୋର ପ୍ରିୟତମା। ଆଗୋ! ହଁ। ପକା। ଆଜି ପିରତି ସାଗରେ ପଶା ଖେଲିମା। ଭେରି ହେସି। ଆଜି ପିରତି ସାଗରେ ପଶା ଖେଲିମା, ରାଧା ମାଇ ମୋର ପ୍ରିୟତମା। ଏ ନନି ଲୋ, ଗରଜିଲା ମେଘ ବରସେ ନାହିଁ। ଆର୍ ଗରଜିଲା ବାଘ ଖାଏ ନାଇଁ ବୋଲଛ କାଁ? ସଖା, ହଁ, ହଁ। ଆମେ ହାରୁ ପାର୍ଟି ବୋ। ଯେ ଶୁନ ତ, ଆମେ ଯଦି ହାରଲେ, ମାଇ ଆମକେ କୁଲେ ବସା। ହଁ, ହଁ, ହଁ। ଆର୍ ମାଇ ହାରଲେ, ମୋର୍ ମାଇକେ ମୁଇଁ କୁଲେ ବସା। ହଁ, ହଁ, ଆମେ ତ ନାକ ବାଟେ ଖାଉଛୁ ନା। ତୁମେ ହଉଛ ହାରୁ ପାର୍ଟି। ତୁମେ ଆମର କୁଲେ ଖାଇ ଖାଇ ବସ। କିଏ କହେଲା? ଆମେ ଆଗୋ, ଛାଡୁଛୁ ଦେଖ। ଆଗୋ ହାରିଲେ ବସାମି କୁଲେ, ଜିତିଲେ ମୁଇଁ ବସମି କୁଲେ, ତୋର୍ ଜିତିଲେ ମୁଇଁ ବସମି କୁଲେ। ତୁଇ ଜିତିଲେ ତଲେ ବସବୁ। କେନ୍ ତଲେ ବସମି? ଆର୍ ମୁଇଁ ହାରଲେ ତ ଉପରେ ବସମି। ହଁ, ଦେଖ ହୋ ଇଟାକେ। ଆଗୋ ହାରିଲେ ବସାମି କୁଲେ, ଜିତିଲେ ବସାବୁ କୁଲେ, ତୋର୍ ଜିତିଲେ ବସାବୁ କୁଲେ। ଆମେ ଦୁହେଁ ଲାଡ଼ ଗେଲ ହେମା, ଆମେ ଦୁହେଁ ଲାଡ଼ ଗେଲ ହେମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋର୍, ଚାରୁ ଚନ୍ଦ୍ରମା। କାଣା ହେଇଗଲାନ ଦେଖ। କାଣା ହେଇଗଲାନ ଦେ। ସଖା, ଆଗୋ ଦେବ ଦେବ ପଞ୍ଚାନନ, ଆର୍ ମାତାକେ କଲେ ହରଣ ଗୋ, ମାତାକେ କଲେ ହରଣ। ଓ ଦେବ ଦେବ ପଞ୍ଚାନନ ଗୋ, ମାତାକେ କଲେ ହରଣ ଗୋ, ମାତାକେ କଲେ ହରଣ। ସଖା, ଯେତେବେଳେ ଶିବ ତାଙ୍କର ଆଦି ମାତାକେ ହରଣ କଲେ, ଆଗୋ ଅଟଳ ବ୍ରହ୍ମ ତାକର ଖସି ଗଲା ଧନ। ଆଗୋ ମୋର୍ ଧନ। କୁହ ଗୋ ବାବୁ। ସେ ତ ଗର୍ଭରେ ପଡ଼ିଲା ସିନା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋର୍, ଚାରୁ ଚନ୍ଦ୍ରମା। ସଖା, ତ ଯେତେବେଳେ ଶିବଙ୍କର ବ୍ରହ୍ମ ଆଦି ମାତାଙ୍କ ଗର୍ଭରେ ଯେତେବେଳେ ପଶି ଯାଇଛେ, ଆଗୋ ମୋର୍ ଧନ। କୁହ ଗୋ ବାବୁ। ଆଗୋ ଆଦି ମାତା ଗର୍ଭବତୀ, ଶୁଣୁଥା ଗୋ ରସବତୀ, ମୋର୍ ଶୁଣୁଥା ଗୋ ରସବତୀ। ଏ ଆଦି ହେଲେ ଗର୍ଭବତୀ, ଶୁଣୁଥା ଗୋ ରସବତୀ, ମାଇ ଶୁଣୁଥା ଗୋ ରସବତୀ। ଏଗୋ ରସବତୀ। ବଢ଼ିଆ ଚରିତ୍ରଟେ। ହଁ, ହଁ। ୟୁଟ୍ୟୁବ ବାଲେ ସଜେଇଥ, ଇଟା ଫଟ କରି ଛାଡ଼ିଦେବ ସକାଲେ। ହଁ, ଆମେ ଆଗୋ ମୋର୍ ଧନ। ହଁ ଗୋ ବାବୁ। ଯେତେବେଳେ ଆଦି ମାତା ଗର୍ଭବତୀ ହେଲେ ଶିବଙ୍କର ବ୍ରହ୍ମରେ, ହଏ, ହଏ। ତ କେନ୍ତା ହେଇଛେ? କେନ୍ତା ହେଇଛେ ଗୋ ବାବୁ? ଆଗୋ 10 ମାସ ଯେବେ ଆର୍ ସମ୍ପୂର୍ଣ୍ଣ ହୋଇଲା, ଆଗୋ 10 ମାସ ମାଇ ଗୋ ସମ୍ପୂର୍ଣ୍ଣ ହୋଇଲା। ଆରେ! ତମକେ କହୁଛେ ନବ ନବୀନା, ତମକେ କହୁଛେ ନବ ନବୀନା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋର୍, ଚାରୁ ଚନ୍ଦ୍ରମା। ସଖା, ଆଗୋ ମୋର୍ ମାଇ। କୁହ ଗୋ ବାପୁ। ଆଦି ମାତା ଯେତେବେଳେ ଗର୍ଭବତୀ ହେଲେ, ହଁ, ହଁ। ଯେତେବେଳେ 10 ମାସ ସମ୍ପୂର୍ଣ୍ଣ ହେଇଗଲା, ହେଇଗଲା। ଆଗୋ ମୋର୍ ଧନ। କହ ଗୋ ବାପୁ। ଆଗୋ ଝିଅ ଏକ ଜନ୍ମ ହେଲା, ଶୁଣୁଥା ନ ବଛଗେଲା ଗୋ, ଗୁଟେ ଝିଅ ଜନ୍ମ ହେଲା। ତାର ନାଁ କାଣା ହେଲା? ଗୁଟେ ଝିଅଟେ ଆଦିମାତା ଗର୍ଭରୁ ଜନ୍ମ ହେଲା। ସତେ କାଁ ପିଲା? ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ସତୀ ଦେବୀ ବୋଲି ସେ ଝିଅର ନାମ। ଆଗୋ ସତୀ ଦେବୀ ବୋଲି ସେ ଝିଅର ନାମ। ତ ଆଦିମାତା ଜନ୍ମ କରିଦେଲେ ସତୀ ଦେବୀକେ। ହଏ, ହଏ। ତ ସେ ଝିଅକେ କିଏ ପାଳନ କରିଥିଲା? କିଏ ପାଳନ କଲେ? ସତେ ପାଳନ କରିଲେ ବ୍ରହ୍ମା ଗୋ ମାଇ। ପାଳନ କରିଲେ ବ୍ରହ୍ମା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋ, ଚାରୁ ଚନ୍ଦ୍ରମା। ସଖା, ସେ ସତୀ ଦେବୀକେ ଯେତେବେଳେ ଆଦିମାତା ଜନ୍ମ କଲେ, ବ୍ରହ୍ମା ତାହାକେ ପାଳନ କରିଥିଲେ। ହେଲେ ସେ ସତୀ ଦେବୀ କାହାକେ ବିବାହ ହେଲେ? କାହାକେ ବିବାହ କଲେ? ଆଗୋ ଇନ୍ଦ୍ରଦେବ ବିବାହ ହେଲେ, ସ୍ୱର୍ଗପୁରରେ ରହିଲେ ଗୋ, ସ୍ୱର୍ଗପୁରରେ ରହିଲେ। ଏ ଇନ୍ଦ୍ରଦେବ ବିବାହ ହେଲେ ଗୋ, ସତୀପତି ବିବାହ ହେଲେ, ସ୍ୱର୍ଗପୁରରେ ରହିଲେ ଗୋ, ସ୍ୱର୍ଗପୁରରେ। ଆଗୋ, ସତୀ ଦେବୀକେ ଇନ୍ଦ୍ର ଦେବତା ବିହା ହେଲେ। ହଏ, ହଏ। ହେଲା। ହେଲା। ପୁରାଣ ପ୍ରମାଣ। ଏ ପୁରାଣ ଫେର ପ୍ରମାଣ ଦେଲେ ଯେ। ବାହୋ। ଖାଲି ମୋର ଜମିନ ବୋଇଲେ ହେବା? ଏଇଟା ମହାନ ବସ୍ତୁ ରେ ବୋ ବୁଆ। ଲେହେଟେଇ ଲେହେଟେଇ ଚାଣ୍ଡାଲ ଯେନ୍ତା କହେସି ଦେଖବାର୍ ନି ପଡ଼େ। ଆଗୋ ବ୍ରହ୍ମାଣ୍ଡ ପୁରାଣେ ଗୋ 32 ପୃଷ୍ଠାରେ। କେତେ ନମ୍ବର ଧାଡ଼ି? ଆଚ୍ଛା, 5 କି 7, 7, 7, 7। ଲେହେଟେଇ ଲେହେଟେଇ ଦେଖାସ ତମେ। ହଏ, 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 7 ନମ୍ବର ଧାଡ଼ିରେ ଅଛେ। ତୁମେ କେତେ ସୁନ୍ଦରୀ ଅଛ ମତେ କହିପାରବ? ହଁ ତ। କାଁ ବୋଇଲ? ସୁନ୍ଦରୀ। ବା ଗୋ ମା ପର ବିଶ୍ୱ ସୁନ୍ଦରୀ। ଅରେ ବେଟା, ଗୁଟେ ଧାଡ଼ିତେ କେତେ ପଦ ଗୀତ ଅଛେ? ହଁ। କେତେ ନମ୍ବର ଧାଡ଼ି କହ। ଏ ହେଟା ଜାନି। ତୁମେ ତ ଡେଲି ସାବୁନ ମାଖୁଛ, କେତକ ସୁନ୍ଦରୀ ଅଛ ମତେ କହ ତ ଭା। ହଏ। ଦେଖୁଛ ଲୋ। ସଖା, ଆଗୋ ବ୍ରହ୍ମାଣ୍ଡ ପୁରାଣେ ଗୋ ଏ କଥା ପାଇବ। ମାଇ ଗୋ ଚାଣ୍ଡାଲ କଲା ରଚନା ଗୋ ମାଇ। ଚାରୁ ଚନ୍ଦ୍ରମା ଗୋ ମାଇ ମୋ, ଚାରୁ ଚନ୍ଦ୍ରମା। ସଖା, ସେ ହେଲା ବଏଲ, ହେଲା ଯଦି ବଏଲେ ସେ କହିକରି ପଲାନିଟା ଦିଅବ। ହଁ ଗୋ। କାଇଁ ହେଲା? ହେଲା କା? କାଣା ହେଲା? ବାବୁ ଯେନ୍ କହେଲା। ବାବୁ ଯେନ୍ କହେଲେ, ହଁ, ହେଟା ତ ଲେଖା ଅଛେ। ଯେ ମୁଇଁ ଯେନ୍ କହିଥିଲି ସେଟା ଦିଅ। କାଣା କହୁଥିଲ? ଦେଖଲୁ? ଓ, ତୁଇ କହି ଦେଇକରି ଦୌଡ଼ି ଦୌଡ଼ି ପଲାଲୁଟା। ହଏ, ହଏ।